କହୁଛି ଆଜ, ଦୂତୀ ମୁଖେ ନ ମାଣେ ଲାଜ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ, ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଣେ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୁତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୁତା ପାଶେ ମିଲିଲି। 11 ରେବଣ ଆଣନ୍ତେ ସଦନ, 11 ରେବଣ ଆଣନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ, ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଣେ ଲାଜ। ମାମୁଁ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ହଁ। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଳେ ମୁଇଁ ପ୍ରବେଶ ହେଲି। 11 ଯେ ହେଲା, ମେଷ, କର୍କଟ, ମିଥୁନ, କର୍କଟ, ବିଛା, ଏହିପରି 11 ନମ୍ବରରେ ପଡ଼୍ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକରି ଆସିଲା ବେଲେ ଦେଖିଲି ଯେ ବାବୁ ଛୋଟି ଥିଲେ, ଆଜି ଏତେ ବଡ଼ ହେଇଗଲେ। ଏ ମା, ପିଲା ତ ଜିନିଷ ଖାଇକରି ବଡ଼ ହେଲେ। ପିଲା ଗଛ ହେଲା, ଗଛ ଏନ୍ତା ବଢୁଛେ, ଡେଙ୍ଗ ଖାଇକି ଡେଙ୍ଗ ହଉଛେ, ହଁ। କୁଟକି ଖେଲ, କୁଟକି ହେଲ, ହଁ। ନଣୀ ଖିରି ଖିରି ହଉଥିଲା। ହଏ, ସବୁ ଦେଖିଛି। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକକୁ ଜିଣି ଦିଶେ ତାର ତେଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଣେ ଲାଜ। ମାମୁଁ, ଷଢ଼ ନୟନ ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଷଢ଼ ନୟନ ହେଲା ଯେ ଗାଈର ଯୁଡ଼େ, ହଁ। ସେ ବାଛୁରୀ ଯୁଡ଼େ, ଚାର। ସେ ବାବୁର ଯୁଡ଼େ, ଛଅ। ଏହିପରି ଛଅଟା ଆଖି ଗଲା। ହଁ। ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଗାଈର ଗୁଟେ ମୁହଁ, ସେ ବାଛୁରୀର ଗୁଟେ ମୁହଁ, ସେ ବାବୁର ଗୁଟେ ମୁହଁ। ବେନି ଭୁଜ ବେଲେ ବାବୁର ଦୁହି ହାତେ ଯେନ୍ ଗୁରସ୍ ଦୁହୁଥିସନ୍, ସେ ଠେକିକେ ଚେପେ କରି, ସେ ଠେକିର ଗୁଟେ ମୁହଁ। ସେ ଠେକିନୁ ଯେତେବେଲେ ଫେଣ୍ଡଟା ଉଛଲି କରି ତଲେ ପଡ଼ିଥିସି, ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହୁଛ ଭାଇକେ? ଅଲା ଯୋଗେନ ବିନ ଶର୍ମେନ ମୋର୍ ଘରକେ ନିଶା ରାତି ଲଣ୍ଠନ କଥା ଧରି। କହିଛନ୍ ଲୋ, କେନ୍ତାରେ କହେବେ ବସ, ଏତ୍କି ଲୋକ୍ ଶୁନିଛନ୍ ନି ଗୋ। ପିଲା କେତେ ଗୁଲଗୁଲା ସୁଲସୁଲା ହେଇଛେ, ହଁ, ଭଲ। ହଁ, ଖାଇବା। ଅବନାକୁ ଧରୁଛି ତରା, ଅମନା ନେ ହୁଆ ଏଥର। ଅବନାକୁ ଧରୁଛି ତରା, ଅମନା ନେ ହୁଆ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟ ଦେବ ଦିନ। ଦୂତୀ ମୁଖେ ନ ମାଣେ ଲାଜ, ଫେରି ଯା, ଫେରି ଯା କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ନାଲୁ ମିତ୍ର। ଅବନାକୁ ଧରୁଛି ତର, ମନା ନାଇଁ ହୁଅ ଏଥର। ଅବନା ବୋଇଲେ କି ବୀଣା ମାତ୍ରା। ହଏ। ମା, ମୁଇଁ ତୁମର ଚରଣ ଧରୁଛେଁ, ତମକୁ ଜୁହାର କରୁଛେଁ। ତୁମେ ଜନ ସେ ବାବୁ ମତେ ମାଇଁ ବୋଲସନ୍, ଏନ୍ତା କଥା ନାଇଁ କହନ। କିଛି ଉଣା ନି ହୁଏ ତମର, ଚିନ୍ତା ଖାଇବ ନା ଗୋ। ସେ ପିଲାର କିଛି ଅଭାବ ନାଇଁ। କିଛି ଅଭାବ ନାଇଁ ନା ରେ, ଗାଡ଼ି ମଟର କେତେ ରଖିଛନ୍। ମା ଗୋ। 25 ଏକର ଜମି ଖାଲି ଚାଷ କରୁଛେ, 25 ଏକର। 25, କେତେ ଧାନ ପାଏସନ୍ ଯେ କହିଦିଅ। ବସ୍ତେ। ହେଟା ତୁମେ ଭୋଗ କରବ। ଆରେ କେତେ ଘର ଦୁଆର ବନେଇଛନ୍ ପିଲା କହିଦେ। ଇତର ପିଲା ତିନ୍ ବିଲ୍ଡିଂ ଘର ବନେଇଛେ, କିଛି ଅଭାବ ନାଇଁ ହୁଏ। ଘରେ ଲାଟ୍ରିନ୍ ଅଛେ, ବାଥରୁମ୍ ଅଛେ, ତମେ ଘରୁ ହଟାକେ ନାଇଁ ବାହାର। ହଗି ଦେବ, ଖାଇ ଦେବ, ହଗି ଦେବ। ପଇସା ହଗି ଦେସୁ, ଖାଇ ଦେସୁ, ହଗି ଦେସୁ, ଖାଇ ଦେସୁ। ଆହା ଗୋ। ଆମେ ନାଇଁ ଯାଉ, ତୁମେ ଯାଅ। ସତେ ନି ଯାଅ? ବିଲକୁଲ ନାଇଁ। ମାମୁ, ବଲାଙ୍ଗୀରର ମେଡିସିନ ଇନ କାମ ନି ଦେଲା, କାଁ କରବେ? ରିଜଲ୍ଟ ବାହାରିଲା ସୋନପୁର ଜିଲ୍ଲା ଥି। ତୋର ସାମାନ ଠିକ୍ ନାଇଁ ନ କାଁ? ନାଇଁ ବୋଇଲେ କାଁ କର୍ମା ପିଲା? ନାଇଁ ବୋଇଲେ ବ୍ରହ୍ମା ବି ଶରୀରେ ନାଇଁ ପତ୍ଥିନି କେ। ଏ ଦୂତୀ କା ବୋଇଲେ ଯାଉଛି ମୁହେଁ। ମୋର ବଲ ସଜନେ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟ ତତେ ମାରୁହା ପର ଘିଚିବା ବୁଡ଼ା। ନାଲୁ ନନୀ। ହଁ। ମକର ଘରେ ବଡ଼ା ଦିନୁ ଆସିଛନ୍। ହଁ। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଏ। ତାକର ଛୁଆ ଯେନ୍ଟା, ମୋର୍ ଛୁଆ ସେଟା। ହଁ। ମୁଇଁ ତ ମା ସାତ ଲୋ ଗାଁ, ତମର ଘରେ ମେଲା ହାତେ ଗଲା ଆମକେ ଲୋକ୍ କାଁ ବୋଲବେ? କାଏ ଯେ? ପିଠା ମୁଡ଼ା ଗୁଡ଼ା ଦୁ ବନେଇ ଦେମା ଯେ ମାମୁ ଘରେ ଖଣ୍ଡି ବାଡ଼ି ଜାଗି ନାଇଁ ଛାଡ଼ବେ। ବୁଆ, ଦୂତୀର ଛୁଆ ଯୁଡ଼େ କାରେ ନା ବୁଆ। କାଏକେ ପଲେଇ ଆଇଲେ ରେ ବୁଆ? ସେ ମୋଡ଼ା ଗୋଲ ଗୋଲ ଟା ନାଇଁ ଦେବ, ଛୁଆମାନେ ଗୋଲ ଟା ନାଇଁ ଖାନ୍, ଛେତକା ଖାଏସନ୍। ହଏ। ହଁ, ହଁ, ହଁ। ଏ ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ପତନା ନାରୀ। ବିଲକୁଲ ନାଇଁ ଯାଉଁ, 100 କାଣା 200 ଜୁହାର କଲେ ବି ନାଇଁ ଯାଉଁ। ସ୍ତନେ ବିଷ ଥିଲା ତି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ଜାନ ଫେରି। କପଟରେ ପତନା ନାରୀ। ସ୍ତନେ ବିଷ ଥିଲା ତି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ଜାନ ଫେରି। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। ଏ କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ, କପଟ କରି ମତେ। ଏକ ପଟରେ ସେ ଦଶାନନ। ଏବେ ତାର ଛୁଆମାନେ କାନ୍ଦୁଛନ୍ ଯେ। ଯୋଗୀ ବେଶ ଧଇଲେ ପୁଣ ମୋର ଦୂତୀକେ ଶୁଣ ଭାଗେ ନାରୀ ରତନ। କପଟ କରିଣ ଲୋ ସେ ମୂଢ଼ ରାବଣ। ଛାଡ଼ିଦେ। ଏ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ, କପଟ କରି ମତେ। ଏକ ପଟରେ ଶକୁନି ମାତଳ ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ଏ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଭାଇ ଭାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆରେ କପଟ କରି ମତେ। ମରେ ଭାଇ ଖାଇ, କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ, ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ଏ ଭାଇ ଖାଇ ପୁରା ଆମର ମିତନିଆ, ନିଶରାତି ମୋର୍ ଘରକେ ଲଣ୍ଠନ କଥା ଝରି କରି ଯେନ୍ ଆଇଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଟ ପୋକ ପଡ଼ବା, ସଲିଟ ପୋକ ପଡ଼ବା ରେ ଭାଇ ଖାଇ, ତ ଟୁଣେ ସଲିଟ ପୋକ ପଡ଼ବା। ଆର୍ ତମର ହାତେ ଗୁଡ଼ା ବଲବାକେ ପୋକ ନାଇଁ ପଡ଼େ। କାଁ ହେଲା ଜି? ବିବ୍ରି ମିତ ମାର୍ଶାଲ ବୋଲି ଆଏଲା। ହଁ। 12 ବରଷ ହେଲା କେଭେ ଆଇଥିଲା? ହଁ। ଦୁଇଟା ଛୁଆର ମା ହେଲା। ହଁ। ଦୁଇଟା ଛୁଆର ମା ତାର ଛୁଆ ଯୋଡ଼େ ଜନେ ବସେଇ ଦେଲା। ହଁ, ହଁ। ଆର୍ ତାର ମନୁଷ୍ କେ ବସେଇ ଦେଇଛେ। ପିଠା ମଡ଼ା ଆନଲା ଯେ ଘର ଭିତରକେ ଢୁକେଇ ଦେଲ। ଆର୍ ଏନ୍ତା କରି ଯେନ୍ ପିଟୁଛେ, ତମର ହାତେ ଗୁଡ଼ା ଗୁଡ଼ା ପୋକ ନାଇଁ ପଡ଼େ? ନାଇଁ, ନାଇଁ, ମିତା ମାର୍ଶାଲ ବୋଲିକରି ଜାନୁଛେ। ମିତା ମାର୍ଶାଲ ଘରକେ ନିଶା ରାତି ଲଣ୍ଠନ କଥା ଧରିକରି ଆଇବା ଯେ, ନେ ମାରମୁ ଯେ ଆମର ମଝା ଘରେ ବସାମୁ ଆର୍ ଖାଇବାର୍ କେ ଦେମୁ ଯେ ଖାଇବାର୍ ଯିବା। ଇଟା ଲଣ୍ଠନ କଥା? ନାଇଁ, ନାଇଁ, ବନେ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ, ତୁମର ଆଡ଼େ ଚଲୁଥିବା, ଆମର ଆଡ଼େ ନାଇଁ ଚଲେ। କେନ୍ତା? ଆମର ଆଡ଼େ ଭଞ୍ଜା ମାନକେ ଦେଖିଲେ ଘରକେ ଡାକି ନେସନ୍। ହଁ। ଥାଲି ନେ ଠିଆ କରିଦେସନ୍। ହଁ। ପାହା ଧୁଇକରି ପାଏନ୍ ପିଇଲେ ଲୋକ୍ ତରି ଯାଏସନ୍। ତୁମର ଆଡ଼େ ଚଲୁଥିବା। ଏ ମା, ତମେ ପାହା ଧୁଇକରି ସିନା ପିଉଛ, ବିବ୍ରିର ଭଞ୍ଜା ନେଇ ଅଣ୍ଟାରୁ ଧୁଇ ତାର ପିଇତା। ତାର କର୍ମେ ତ ଭଞ୍ଜା ନି, କାଁ କରବା ହେଲେ? ନନିଲା। ହଁ ଲୋ। ମକର କହମା। ହଁ। ମାମୁ ଘରେ ଯୁହା। ହଏ। ତରାନ ବାନ୍ଧି ଦିଅ। ଆଇଜି। ମନେ କରି ପିଟ ଯାଅ।